ཚང་མ་ལ་ཇུ་ལེ། རྒྱང་མཐོང་ཁང་པའི་གསོལ་བ་བཏབ་མཁན་ནང་བཞིན་ལ་སྐྱབས་རྗེ་ཐུགས་སྲས་རིན་པོ་ཆེའི་དུས་ཚོད་ཕིང་ང་མཛད་དེ་འོ་བརྒྱལ་གནམ་སའི་བཀའ་ཕེབས་སྟོད་ཇུ། ཕྱག་འཚལ་རིན་པོ་ཆེ་མཁྱེན། རིན་པོ་ཆེ་མཁྱེན་དུས་ཚོད་མ་ཉུང་ངུན་ཅིག་མེན་ནེ་མེད་ཇུ། ཨིན་ནའང་འི་དུས་ཚོད་ཉུང་ངུན་པའི་ནང་ངས་དྲི་བ་མདོར་བསྡུས་ཤིག་དྲི་ཅེས་སི་ཧམ་པ་ཅོ་ཨིན། ཚང་མའི་སང་སྔན་ལ་རིན་པོ་ཆེ་སྐུ་མདུན་ཐུགས་སྲས་རིན་པོ་ཆེ་སྐུ་ཐོག་སྔན་མ་ང་ཞ་མཇལ་པིན་ཇུ། ཡང་སྲིད་འཁྲུལ་མེད་ཕེབས། ཉེ་རང་དེ་རིང་ཡང་མཇལ་ཇུ། འི་ངོས་འཛིན་མཛད་ཅེས་སི་ཐོག་ག་ཞག་ཁ་ཅིག་སྔན་ལ་ཡར་སྟིང་ན་ཀ་ཟུག་རིག་གི་མཛད་དགོས་སད་པིན། དེ་ཙམ་ཞིག་ཐུགས་ཀྱི་ལ་སྐུལ་པ་ཇུ། ཀ་ས་ལེ། གོ་མ་ད་ལ་དྭགས་སི་མི་མང་རྒན་གཞོན་ཕོ་མོ་ཚང་མ་ལ་ཇུ་ལེ་ཞུ་ཅེས་དང་། དེ་ནས་ཡེ་ཁ་ལས་རླུང་འཕྲིན་ཁང་ངི་ང་དང་དུར་དར་ཤན་ཞུས་ན། དེ་ནས་འདི་ཁ་དེ་ནས་ལས་བྱེད་པ་ཡིན་འགྲོ། དེ་ནས་འདི་ཁ་ཚང་མས་འབོད་བརྡ་མཛད་ཅེས་དང་། དེ་ནས་འདི་ཁ་ཀ་ང་དང་ཡིན། དེ་ནས་ཚང་མས་མཁྱེན་མཁྱེན་པ་ནང་བཞིན་ལ་མི་ད་ཀ་དངོས་གྲུབ་རྣམ་རྒྱལ་མི་མཁྱེན་མཁན་སུ་ཡང་མེད་ཀྱག། དེ་ནས་དེ་རིང་འདི་ཁ་དེ་ནས་ཉེ་རང་ལ་ཚང་མ་ལ་ཉེ་རང་ལ་ཇུ་ལེ་ཞུ་ཅེས་དང་། དེ་ནས་ཚང་མ་ལ་ཇུ་ལེ། དེ་ནས་དག་ས་ཀ་ལས་མོལ་མཁན་ནང་བཞིན་ལ་ད་ང་དང་ཡིན། ཅི་ཞུ་དགོས་ཤེས་སོང་ན་སྤྱིར་བཏང་ད་ང་དང་ཡིན། འཛམ་བུ་གླིང་ང་ང་དང་ཡིན་མི་དུད་འགྲོ་ད་སེམས་ཅན་ཅི་ཞིག་ཡིན་ནའང་དེ་ནང་ནས་གཙོ་བོ་མིའི་སྐོར་ལ་ཞུ་ནའང་ང་དང་ཚང་མ་ཡིན་ཅེས་ད་ང་དང་ཚང་མ་ཅི་ཞུ་དགོས་ཤེས་སོང་ན་ད་ཡང་སྲིད་ཡིན་ནོག། ཡིན་ནོག། ཡང་སྲིད་ཅི་ཡིན་ནོག་ཞུ་ན་ཚེ་སྔོན་མའི་སྐྱེ་བ་པོ་ཡང་སྐྱེ་བ་བླངས་ཏེ་ཡོང་པ་སང་ཡིན་ན་ཡང་ད་འདི་བོ་ཁྱད་ཙོགས་ཤིག་ད་གཙོ་བོ་ཅིག་ང་དང་ཡིན། ཅིག་གི་སྐྱེ་བ་ཀ་ཟུག་ཞིག་བླངས་མི་བླངས་ཟེར་མཁན་པོ་དེ་ནས་རང་དབང་མེད་མཁན་ནི་ཙོགས་ཤིག། དེ་ནས་ང་དང་ཡིན་ད་བླ་མ་སྐྱེས་ཆེན་དམ་པ་ཞིག་བཞུགས་སེ་ཡོད་ན་དེ་ནས་ཁོ་སེམས་ཅན་ཡང་འགྲོ་བའི་དོན་ལ་དེ་ནས་ཡང་མི་ལུས་ནས་མི་ལུས་ལ་ཕེབས་ཅེས་སེ་དེ་ནས་སེམས་ཅན་ནི་འགྲོ་དོན་ནི་ཕི་ཡ་ཕེབས་ཅེས་ཤིག་དང་ཡང་སྐྱེ་བ་མི་སྐྱ་བོ་ད་མི་ཕལ་པ་ཞིག་ཡིན་ན་དེ་ནས་ཁོ་རང་ལས་དང་ཅི་ཡོད་མཁན་ནི་མ་ནི་དེ་ནས་ཡང་ཁོ་ཡང་མི་ཁ་སྐྱེ་བ་མི་བླངས་ཤེས་ཤིག་ད་འདི་ཁ་མ་ནི་ཙ་པིག་ཞིག་ཁྱད་ཙོགས་ཤིག་ཡིན་ནོག། དེ་ནས་ད་ང་རང་ཙོགས་ཤིག་ཡིན་ནི་ཡིན་ནའང་ད་ཐུགས་སྲས་རིན་པོ་ཆེ་སྐུ་གོང་མ་དེ་ནས་སྐྱབས་རྗེ་ཐུགས་སྲས་རིན་པོ་ཆེ་དེ་ནས་ཅི་བླ་མ་སྐྱེས་ཆེན་དམ་པ་བསམ་གྱིས་མི་ཁྱབ་པ་ཞིག་བཞུགས་སེ་ཡིན་ནོག། དེ་ནས་ད་ང་རང་ཡིན་ནའང་ད་ཅི་ཞུ་དགོས་ཤེས་ཟེར་ན་ཁོང་ཡིན་དེ་ནས་ད་ཡང་སྲིད་ཞུ་ན་མི་འདུག། དེ་ནས་ཁོང་ཡིན་སྐྱེ་བ་ཙོགས་ཤིག་ག་དེ་ནས་ང་ད་རྒྱལ་བ་ཡིད་བཞིན་ནོར་བུ་གཙོས་པའི་དེ་ནས་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་པ་དེ་ནས་གཉིས་ཀས་དེ་ནས་ཐུགས་སྨོན་ནང་བཞིན་ལ་དེ་ནས་ང་དེ་ནས་ད་ཡིན་ནོག་མོལ་ཏེ་དེ་ནས་ང་རང་ཡང་ད་བསོད་བདེ་བསོད་ནམས་ཅན་ཞུ་ན་མི་འདུག། དེ་ཟུག་བྱུང་དེ་ནས་འདི་ཡང་སྐྱེ་ཡུལ་བོའང་དེ་ནས་ལ་དྭགས་ལ་ཆུ་ཤུལ་ལ་དེ་ནས་སྐྱེས་ཏེ་དེ་ནས་ང་རང་ཡིན་ནའང་བསོད་བདེ་བསོད་ནམས་ཅན་ཚོར་ར་རག་ག་བོ་ལ་དྭགས་ཙོགས་ཤིག་ཡུལ་ལ་སྐྱེ་ཅེས་སེ་སོང་པ་ས་དེ་ནས་ཕར་ལ་དེ་ནས་ཅི་ཞུ་དགོས་ཤེས་ཟེར་ནོག། ད་འདི་ཙང་ད་སྔོན་མ་དང་བར་ལ་ད་ཀ་ཟུག་ཞིག་འབྲེལ་བ་ཡོད་དེ་ནོག་ཟེར་ནས་ཞུ་ནའང་ད་ཡིན་ན་ཙོགས་ད་ཐུགས་སྲས་རིན་པོ་ཆེ་སྐུ་གོང་མ་ཡིན་ན་ཡི་ག་ལ་དྭགས་ས་དག་ས་ཀ་ལས་མོལ་མཁན་ནང་བཞིན་ལ་ལ་དྭགས་ས་ཕེབས་ཏེའང་ལ་དྭགས་ས་མ་ནས་ཐུགས་མཉེས་མོ། དེ་ནས་མ་ན་ཐུགས་མཉེས་པོ་འདི་ནང་ནས་ཀྱང་དམིགས་བསལ་དུ་དེ་ནས་ང་དང་ཆུ་ཤུལ་ལ་དེ་ནས་ག་ཡུལ་ལ་ངའི་ཡུལ་ཞུ་ན་མི་འདུག། དེ་ནས་འདི་ཀ་མ་ན་དེ་ནས་ཧ་ལམ་ཞག་མ་10་ཙོགས་ཤིག་བཞུགས་ཀྱག་ལེ། དེ་ནས་དུས་རྒྱུན་ངའི་ཞབས་ཕྱི་ཁོང་ངི་ཞབས་ཕྱི་ཞིག་དག་སང་ཡོད་པིན་ལེ། ཁོང་ངི་ཟེར་རག་ནམ་ཡིན་ནའང་ཙ་པིག་ཞབས་ཕྱི་ཀུན་ལ་བཀའ་བཀྱོན་རིག་ཞག་དང་རིག་ས་ལེ་ལོ་ལེ། ཙ་པིག་གསོལ་ཇ་མ་འགྲིག་གིན་ཙོགས་ཙ་པིག་ཞིག་མ་འགྲིག་གིན་ཙོགས་བཀའ་བཀྱོན་ཞག་དང་ས་ལེ། ད་ཞག་ཧ་ལམ་ཞག་གཅིག་བཀའ་བཀྱོན་མ་ས་ལ་ཞུ་བ་མེད་ཟེར་ཏེ་ད་ཙ་པིག་ཅིག་ད་ཞབས་ཕྱི་སོང་པ་ཅིག་མོལ་ལེ་ནི་ཞུ་བ་ཟེར་འདུག། ཡིན་ན་ཡང་དེ་ནས་ཆུ་ཤུལ་ལ་ཞག་མ་10་མ་ན་བཀའ་བཀྱོན་ཉི་མ་གཅིག་མ་སལ་ཟེར་འདུག་ཡ་ལེ། མ་ན་ཐུགས་མཉེས་མོ་མཛད་དེ་དེ་ནས་ཁོང་ཧེ་རན་སོང་ཟེར་འདུག་ལེ། མ་ཨི་ཡུལ་ལ་ཅི་ཡོད་པིན་ན་བསམ། ཡུལ་ལ་གཞི་བདག་ཀུན་ན་ཅིག་ཡོད་པིན་ན་ཡིན་ན་ཅི་ཡོད་པིན་ན་ཡུལ་ནི་ཁག་པོ་འདུག་ཅང་ཨི་ཙམ་མ་ན་སྐྱིད་པོ་ཞིག་ནི་ཅང་མི་འདུག་ཟེར་འདུག་ཡ་ལེ། ཆུ་ཁག་པོ་འདུག་ཅི་ཁག་པོ་འདུག། ཡིན་ནའང་མ་ན་ཞག་མ་10་ཐུགས་རོས་མ་སྐྱོ་དེ་ནས་མ་ཅང་མ་ན་བཞུགས་ཟེར་ཏེ་དེ་ཟུག་གི་དེ་ནས་ཡང་དེ་ཁོ་ཡང་ཐུགས་བསྐྱེད་སྨོན་ལམ་ཞིག་ཡིན་ཅེས་འདུག་བསམ་མ་ར། དེ་ནས་ང་དེ་ནས་དེ་ན་ཡུལ་ལ་སྐྱེ་ཅེས་ཞིག་དང་དེ་ནས་ད་དེ་ནས་ང་ཡི་ཁ་ཡོང་ཟ་ནང་དེ་ནས་ཅི་ཞུ་དགོས་ཤེས་ནོག་ད་ཅིག་གི་ཚེ་སྔོན་མའི་ཁོ་རང་གི་ལས་དང་སྨོན་ལམ་ཞིག་ཡིན་ཅེས་འདུག། དེ་ནས་ལ་དྭགས་ལ་དེ་ནས་རང་བཞིན་ནས་ད་མི་ཡང་མི་ཀུན་ནི་ནང་ད་ཙ་པིག་ཞིག་དེ་ནས་ཡང་ཤེས་མཁན་ཙོགས་རེ་སྔོན་མའི་མི་ཀུན་ནི་ད་ང་ཆུན་ཙ་ན་ཤེས་འདུག་ཟེར་མཁན་ཙོགས་ཁྱོད་རང་འགྲིག་ཡོད་ད་ཟེར་མཁན་ཙོགས་རེ། དེ་ནས་དེ་ཟུག་རང་འདུག་ཟེར་མཁན་ཙོགས་རེ། ད་ཁོ་ལོ་ཆེ་ཆེ་ཆེ་ཅིག་དང་མཉམ་པོ་དེ་ནས་ད་སྐྱེ་བ་འདི་དེ་ནས་མ་རིག་ད་ཨི་ཀ་ཨ་ལ་ཚེ་སྔོན་མའི་བག་ཆགས་པོ་བརྗེད་དེ་ཅིག་དང་མཉམ་པོ་དེ་ནས་ཚེ་འདི་མ་ཅིག་ཆ་ཅིག་དང་མཉམ་པོ་དེ་ནས་མ་དེ་ཟུག་ཞིག་ད་དང་དེ་རིང་ད་མ་ན་ཨི་ཟུག་ཞིག་མེད་ཀྱང་མང་ཆེ་ཤོས་པོ་ཨིན་ན་སྐྱེ་བའི་དེ་མ་ཕེ་ཀ་དེ་ཟུག་ཞིག་ཨིན་ནོག། ད་མདོར་བསྡུས་བཏང་ན་ཀ་ས་ད་རིན་པོ་ཆེ་ཨི་ཀ་ཕེབས་དེ་ནས་ཨི་ཀ་མི་མང་པོ་དང་སེམས་ཅན་མང་པོ་དང་མི་མང་པོ་ཞིག་ག་ད་ཆོས་སི་ཐོག་ནས་འབྲེལ་བ་དེ་ནས་མ་ཟབ་མོ་དང་རྒྱ་ཆེན་མོ་ཐུགས་མཉེས་མོ་ཡོད་ཀ་ནས་བཞག་སྟེ་དེ་ནས་ངའང་དེ་ཀ་སྐྱེ་བ་བླངས་ཅེས་པོ་ཨི་ཟུག་ཞིག་ཨིན་ནོག་བསམ་ནས་ང་རང་ཡིད་ཆེས་ཙོགས་ཤིག་ཨིན་ཀ་ས། རང་བཞིན་ནི་དེ་ནས་དཔལ་ལྡན་འབྲུག་པའི་ཆོས་བརྒྱུད་པོ་འཛམ་བུ་གླིང་གང་པོའི་ནང་ང་འཛམ་གླིང་ངི་མི་ཆོས་འབྲུག་པ་འབྲུག་ཆོས་དཔང་པོ་ཞུས་ཏེ་མ་ནི་དར་ཞིང་རྒྱས་པ་ ཆེན་ནང་ནོག་ཇུ། ཏེ་ནེ་སྐྱབས་མགོན་འབྲུག་པ་ཐམས་ཅད་མཁྱེན་པའི་ཐུགས་སྨོན་བཟང་པོ་དང་ཏེ་ནེ་ཁོང་མཛད་པ་འཕྲིན་ལས་ཀུན་ཡིན་ད་རྒྱ་མཚོ་ཙོགས་ཟེར་ནོག། ཏེ་ནང་ནའང་ང་ཏང་སྤྲུལ་སྐུ་ལྷན་རྒྱས་རིན་པོ་ཆེ་ལྷན་རྒྱས་དགེ་འདུན་ལྷན་རྒྱས་བཙུན་མོ་ལྷན་རྒྱས་ཡང་སྦྱིན་བདག་ཚང་མས་ཕྱག་ལས་མ་ནི་ཁོ་རང་མ་ནི་རྒྱ་ཞིང་རྒྱས་པ་མཛད་དེ་ཨིན་ནོག་པ། ཨིན་ན་ཏེ་བར་བའི་ནང་རིན་པོ་ཆེ་སྐུ་མདུན་མ་ནི་ཕྱག་ལས་ཧུར་པོ་མཛད་ད་ང་ཞ་ཚང་མ་མཇལ་འདུག་པ། ཙ་ཡིག་འོ་བརྒྱལ་སྐྱེ་དེ་མི་རང་འོང་ལེ། ཀ་ས། ད་དག་ས་ག་ལེ་མོལ་ཁན་ནང་བཞིན་ལ། ཏེ་ནེ་ཅི་ཞུ་གོ་སྤྱིར་སངས་རྒྱས་སི་བསྟན་པ། ཏེ་ནེ་ཡང་སྒོས་སུ་དཔལ་ལྡན་འབྲུག་པའི་བསྟན་པ་ཨིན་ནོག། ད་སྤྱིར་བཏང་ད་ལ་དྭགས་ནང་ང་ཏང་ཆོས་བརྒྱུད་རིས་སུ་མ་ཆད་པའི་བླ་མ་སྐྱེས་ཆེན་དམ་པ་ཚང་མ་བཞུགས་སེ་ཡོད་ཀྱག། ཏེ་ནེ་དགོན་པ་སྦྱིན་བདག་ཚང་མ་བཞུགས་སེ་ཡོད་ཀྱག། ཏེ་ནང་ནེ་ཀྱང་ད་སྔོན་མ་ཞིག་གི་སྐྱབས་མགོན་སྟག་ཚང་རས་པའི་ཐུགས་རྗེ་བཀའ་དྲིན་ཞུ་ན་མི་འདུག། ཏེ་ནེ་རྒྱལ་པོ་ཀུན་ནི་ཐུགས་རྗེ་བཀའ་དྲིན་ཞུ་ན་མི་འདུག། ད་ཏེ་ཀུན་ནི་ཏེ་ནེ་ད་ཅིག་གི་ལ་དྭགས་ཤམ་སྟོད་བར་གསུམ་ཚང་མ་ལ་ཡ་ད་ཅིག་འབྲུག་པའི་ཏེ་ནེ་དགོན་པ་ཞུ་ན་མི་འདུག། དོན་གྱི་དཔལ་ལྡན་འབྲུག་པའི་ཏེ་ནེ་ད་གནས་ཞུ་ན་མི་འདུག། དགོན་པ་ཞུ་ན་མི་འདུག། ཕྱག་བཏབ་ཀ་ནེ་བཞག་སེ་ཏེ་ནེ་འདི་ཏེ་ན་ཏེ་ནེ་ཚུལ་བཙུགས་ཤེས་ཀ་ཏེ་ནེ་ཡུལ་མི་མང་པོ་ཞིག་ཏེ་ན་ཀ་ཏེ་ནེ་ཞབས་པ་འཐམས་ཏེ་ཞུ་ན་མི་འདུག། སྦྱིན་བདག་གི་ཚུལ་ལ་ཞུ་ན་མི་འདུག། ཏེ་ནེ་བསྒྱུར་ཏེ་སྟེང་ནེ་ད་དེ་རིང་སོགས་པ་དུས་དེ་རིང་སོགས་པ་ད་མ་ན་ལོ་ཧ་ལམ་བརྒྱ་ཕྲག་མང་པོ་སོང་ཟེར་ནོག། དེ་རིང་སོགས་པ་ཡིན་ན་ཡང་ཏེ་ནེ་ཁོང་ངོ་ནེ་རྣམ་པའི་རྒྱལ་བ་གོང་མ་རྣམ་པ་དང་ཏེ་ནེ་རྒྱལ་པོ་གོང་མ་རྣམ་པ་དང་ཏེ་ནེ་ང་ཏང་ཨ་པེ་ལེ་མེ་མེ་ཀུན་ནི་ཏེ་ནེ་ཚང་མས་ཏེ་ནེ་ཐུགས་སྨོན་དང་ཐུགས་རྗེ་སྨོན་ལམ་ནང་བཞིན་ལ་དག་ས་ཡིན་ན་ང་ཏང་ཡང་དོན་གྱི་དཔལ་ལྡན་འབྲུག་པའི་བསྟན་པ་མ་ཉམས་པ་གོང་འཕེལ་ལ་དྭགས་ལ་ཡོད་དེ་ཅིག་དང་ཡིན་ནོག། ཏེ་ནེ་ཏེ་ང་རང་ཙོགས་ཤིག་ན་ད་ཚེ་སྔོན་མའི་ལས་ལ་སྨོན་ལམ་ལ་བརྟེན་ཏེ་ཏེ་ནེ་ཅི་ཞུ་དགོས་ཤེས་སུ་ནོག། འབྲུག་པའི་ཏེ་ནེ་ཅི་ཞུ་དགོས་ཤེས་ད་ཡིན་ན་ཚོ་དྲང་པོ་ཞུ་ན་ང་རང་ཡིན། ཏེ་ནེ་ཁང་པ་ཙོགས་ཤིག་ཞུ་ན་ཏེ་ནེ་ང་ཏང་འབྲི་གུང་པ་ཏེ་ནེ་འབྲི་གུང་ཡིན། ཏེ་ནེ་ནང་ཚང་ང་ནང་ཏེ་ནེ་ང་ཏང་ཡིན་ད་སྐྱེས་ཏེ་ཡིན་ནོག་ལེ། ཏེ་ནེ་ཡིན་ན་ད་ཁོ་ཅིག་གི་ད་འབྲུག་པའི་ཏེ་ནེ་ཡང་འབྲུག་པ་བཀའ་བརྒྱུད་དེ་ད་སྤྲུལ་སྐུ་ཞིག་གི་མིང་ཞིག་ག་ཐོག་ཁ་ནེ་བཞག་སྟེ་ཏེ་ནེ་ད་དག་ས་ང་རང་ཡིན། ད་ཅིག་ཧེ་མིས་དགོན་པ་གཙོས་པའི་ཏེ་ནེ་དགོན་པ་ཚང་མ་ཙམ་ཉན་ཙམ་ཚང་མ་ལ་ད་ཞབས་ཏོག་ཞིག་གང་ཐུབ་ཞུ་ཐུབ་པའི་རེ་བ་ཡིན། ད་མདང་དེ་རིང་དུས་ལ་ཏེ་ནེ་ང་ཏང་ཞབས་ཏོག་པོ་ཞུ་ཡི་ཟེར་ཅེས་དང་མཉམ་པོ་སྤྱིར་སངས་རྒྱས་སི་བསྟན་པ་ཞབས་ཏོག་ཞུ་ཡི་ཅེས་དང་མཉམ་པོ་ད་སྔོན་མའི་ཞབས་ཏོག་ཞུ་ཅེས་སང་མདང་དེ་རིང་ཞབས་ཏོག་ཞུ་ཅེས་ཙ་པིག་ཁྱད་ཡོད་དེ་ཡིན་ཅེས་འདུག་བསམ་མ་ར། ད་སྔོན་མ་ཙོགས་ཤིག་ཡིན་ན་བླ་མ་ཞིག་ཡིན་ན་ཡང་ཏེ་ནེ་དག་ས་ག་ལེ་མོལ་ཁན་ནང་བཞིན་ལ་ང་ལ་མི་འདུག་ཧ་མོལ་ཏེ་ནོག། ད་སྔོན་མ་ཙོགས་ཤིག་ཡིན་ན་བླ་མ་ཁོ་ནེ་ཡིན་ན་ད་ཁྲི་ཀ་བཞུགས་ཏེ་བཀའ་ཆོས་ཅིག་སལ་ཏེ། ཏེ་ནེ་མང་ཆེ་ཤོས་ད་བཀའ་ཆོས་དང་བཀའ་དབང་དང་ཕྱག་དབང་པོ་སལ་ཏེ་མ་ནེ་ད་བླ་མ་ཟེར་ཁན་པོ་ཏེ་ནེ་ཁྲི་ཀ་བཞུགས་ཏེ་མ་ནེ་མ་མང་པོ་ཞིག་ཏེ་ནེ་ངོ་ཡིན་ངོ་ཕེབས་ཅེས་སི་ལུགས་སྲོལ་མི་འདུག་ཨ་ལེ། གལ་ཏེ་ཡུལ་གཅིག་ནེ་ཕེབས་ནའང་ཅབ་ཕེབས་སེ་ཁྲི་ཀ་ཅོག་བཞུགས་ཅེས་ཤིག་མ་ནེ་ང་ཏང་སྐུ་ཞིག་ཅབ་བོར་ཁན་ཙོགས་ཤིག་མ་ནེ་མེད་ཀྱག། ཡིན་ན་ཡང་ད་མདང་དེ་རིང་དུས་སང་བསྟུན་པའི་ཏེ་ནེ་ཙ་པིག་ཞིག་ང་ཏང་ཡིན་ད་ཅིག་གི་སེམས་ཅན་ནེ་ད་ཅི་ཞུ་མིའི་གནས་སྟངས་ནི་ལུགས་དང་དེ་རིང་གི་དུས་སི་གནས་སྟངས་ནི་ལུགས་དང་མིའི་ཏེ་ནེ་བསམ་པ་བསམ་ཚུལ་ལ་བསྟུན་ཏེ་ཏེ་ནེ་ལས་ཅོ་གོ་ཁན་ནེ་བཞག་སྟེ་ཏེ་ནེ་སངས་རྒྱས་སི་བསྟན་པའི་ཕི་ཡ་ཡིན་ན་ཡང་ཏེ་ནེ་ང་ཏང་ཅི་ཞུ་གོ་ཤེས་སུ་ནོག། དཔེ་ཞིག་པོ་ན་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་ན་སྔོན་མའི་དུས་ལ་ང་ཏང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཁོ་རང་ངོ་སྤྲོད་ཅིག་མཛད་བཏང་ན་མི་ཚང་མ་བྱང་ཆུབ་ཀྱི་སེམས་ཟེར་ཁན་པོ་ཧ་གོ་སྟེ་མདང་དེ་རིང་དུས་ལ་བྱང་ཆུབ་ཀྱི་སེམས་ཟེར་ཁན་པོ་སུ་ལའང་ཟེར་ན་ཧ་གོ་བ་མི་འདུག་ལེ། བྱང་ཆུབ་སེམས་ཟེར་ན་ཅི་ཟེར་དང་ཟེར་ན་ཕྲུ་གུ་ཀུན་ནི་ཡ་ལེ་མ་དྲི་ཚོགས་མང་པོ་ཡོང་། ད་སོང་པ་ས་ད་ང་རང་ཡོག་ག་བབས་ཏེ་ཏེ་ནེ་ད་དཔེ་ཞིག་པོ་ན་ཁྱི་ཞིག་ག་ཁར་ཇི་ཞིག་བཏང་ཁན་ཅོ་ན་ང་ལ་ཕྲུ་གུ་ཞིག་ག་ཡོན་ཏན་ཅིག་བཏང་ཁན་ཅོ་ན་ད་བྱང་ཆུབ་སེམས་དཔའ་འདི་ཡིན་ནོག་ཟེར་ན་ཨོ་ཡིན་ད་བྱང་ཆུབ་སེམས་དཔའ་ཡིན་ནོག་ཟེར་ཏེ་ཏེ་ནེ་ད་ཏེ་ཟུག་ཞིག་གི་ཐོག་ནེ་ད་ཆོས་བཟང་ཏེ་ཟུག་ཞིག་གི་ཐོག་ནེ་ཧ་གོ་བཅུག་ན་མ་ནེ་ཏེ་ནེ་ད་ཁྲི་ཀ་འདུག་སེ་བྱང་ཆུབ་སེམས་དཔའ་ཡིན་ནོག་ཟེར་འདུག་ན་མ་ནེ་ཞིག་ཡིན་ན་ང་ཏང་སྔོན་ན་ཡིན་ན་ཁྲི་ཀ་འདུག་སེ་ཨོཾ་མ་ཎི་པདྨེ་ཧཱུྃ་བཏོན་ཟེར་ན་ཚང་མ་བཏོན་ཏེ་ནོག། ད་ཨོཾ་མ་ཎི་པདྨེ་ཧཱུྃ་ཟེར་ཁན་པོ་ཅི་ནོག་ཟེར་ན་ང་ཏང་གཙོ་བོ་ཏེ་ནེ་ཐུགས་རྗེ་ཆེན་པོའི་གཟུངས་སྔགས་ཨོཾ་མ་ཎི་པདྨེ་ཧཱུྃ་ཟེར་ཁན་པོ་གཙོ་བོ་བྱམས་སྙིང་རྗེ་གི་བྱང་ཆུབ་སེམས་ཀྱི་གཟུངས་སྔགས་ཅིག་ཡིན་ཅེས་འདུག་ལེ། ད་འདི་བོ་ཏེ་ནེ་ད་ཁྱི་ཡ་མདང་དེ་རིང་ངའི་ཚིག་ཕྲུ་གུ་ཞིག་ཡིན་འགྲོ་མི་ནད་པ་ཞིག་ག་ཡིན་འགྲོ་ཁྱི་ཞིག་ག་ཡིན་ཐ་ན་ང་ཏང་ཤིང་ཚུགས་ཤིག་ཅོ་ཡ་འགྲོ་ཧ་ལ། ཏེ་ནེ་ང་ཏང་ཏེ་ན་ནང་བཞིན་ལ་ང་ཏང་སྟོན་ཐོག་ཞིག་ལྟ་བ་འགྲོ་ད་ཅིག་ཏེ་ཟུག་ཞིག་ཆུ་ཞིག་ག་ཙ་པིག་ཞིག་ཟུག་ཞབས་ཏོག་ཞིག་ཁོར་ཡུག་ལ་ཞབས་ཏོག་ཞིག་འདི་ཚང་མ་ཅི་ནོག་ཟེར་དྲིས་ཡ་ཅིག་ན་ཉན་པ་འདི་ཚང་མ་ཨོཾ་མ་ཎི་པདྨེ་ཧཱུྃ་ཡིན་ཟེར་ད། འདི་ཚང་མ་ཏེ་ནེ་བྱང་ཆུབ་ཀྱི་སེམས་ཡིན་ནོག་ཟེར་ཏེ་ཏེ་ཟུག་ཅོས་སེ་ཅོས་པ་སང་ཏེ་ནེ་ད་ང་ལ་ཟེར་ན་ད་གཙོ་བོ་སེམས་མི་ནང་ནེ་ད་ཅོ་ཡིན་བསམ་ཁན་ནེ་ཏེ་ནེ་གཙོ་བོ་ཞིག་ཏེ་ནེ་མི་ཚང་མ་ད་ལ་དྭགས་ནང་དྲང་པོ་མ་ཟེར་བའི་མི་ཚང་མས་ཙ་པིག་ཞིག་དག་ས་མ་ན་ཚང་མ་ལ་ཅོ་ཡིན་ཟེར་ཁན་པོ་ཚང་མ་ལ་ཁ་ཞབས་ཏོག་ཞུ་ཅེས་སེ་བསྟན་པ་ལ་ཞབས་ཏོག་ཞུ་ཅེས་ལ་དྭགས་ཨ་མའི་ཕི་ཡ་ཞབས་ཏོག་ཞུ་ཅེས་རྒན་གཞོན་ཚང་མ་ལ་མ་ན་ཧུ་ཤར་དང་སེམས་ཤུགས་རྒྱལ་ལ་འདུག་ལེ། ཏེ་ཡོད་པ་ཏེ་ནེ་ང་རང་ཡིན་ནའང་རང་བཞིན་ནེ་ཡང་ཁོང་ངི་ཟུག་མཐོང་ཡ་ཅིག་དང་མཉམ་པོ་ཡང་ཞབས་ཏོག་ཞུ་ཅེས་སེ་ཏེ་ནེ་ང་ལ་མི་འདུག་ལེ་ཀ་ས་ལེ། རང་བཞིན་ནེ་འཛམ་བུ་གླིང་གང་པོའི་ནང་འགྲོ་བ་མི་རིགས་སི་ཞབས་ཏོག་མ་ན་གང་ཤན་བཞིན་དུ་ནོག། ཡིན་ནའང་ངའི་མི་རིགས་མཐོང་ཟེ་ཀ་ང་ཏང་ལིབ་ཊུ་ལབ་ཞུས་ཏེ་ཡ་ཏེ་ན་ཙོགས་ལ་ཡང་འབྲུག་པ་ཨེ་སོ་སི་ཨེ་ཤན་ནང་འབྲུག་གཞོན་ནུ་ལྷན་ཚོགས་ཞུས་ཏེ་ཏེ་ནེ་ཁོང་ངོ་ནི་ཚང་མ་ནི་ངལ་མེད་ཆད་མེད་ནི་ཕྱག་ལས་མཛད་པ་བླ་མའི་ཅི་གསུང་བཀའ་གནང་ཅིག་འགྲུབ་པ་མཛད་འདུག་པ། ཏེ་ཀ་ཨི་ཚིག་པོ་ཡིན་ན་ལོ་མ་ཁྱེན། ཀ་ས་ད་ ཀ་ས་ད་བླ་མའི་ཐུགས་སྨོན་ནང་བཞིན་ལ་འབྲུག་གཞོན་ནུ་ཚོགས་པ་ཟེར་ཏེ་ང་ཏང་ཡིན། དེ་ནས་ཚོགས་པ་ཞིག་ཀ་བོ་གཙོ་བོ་དེ་ནས་ཁོར་ཡུག་དང་དེ་ན་ནང་བཞིན་ལ་ང་ཏང་ཡིན་ལ་དྭགས་སི་རིག་གཞུང་སྐད་རིགས་རིག་གཞུང་དེ་ན་ནང་བཞིན་ལ་དེ་ནས་ལ་དྭགས་སི་ང་ཏང་ཡིན་ཅི་ཞུ་དགོས་ཤེས་སུ་ནོག་ད་ཡོན་ཏན་ཨེ་ཇུ་ཀེ་ཤན་ཞུ་ན་མི་འདུག་དེ་ནས་ཡོན་ཏན་ནི་ཐོག་ཁ་དེ་ནས་འདི་ཟུག་གི་ཐོག་ཁ་དེ་ནས་ལ་དྭགས་སི་འདི་ཟུག་གི་ཐོག་ཁ་དེ་ནས་ཞབས་ཏོག་ཞུ་ཤེས་སི་ཕི་ཡ་དེ་ནས་ཚོགས་པ་ཞིག་འདི་ཟུག་ཞིག་བཙུགས་པ་མཛད། དེ་ནས་འདིའི་ནང་ཁོ་ད་དག་ས་སོགས་པ་ཡིན་ནའང་མེམ་བར་ཧ་ལམ་ད་1000་ཐལ་ཞིག་དེ་ནས་མེམ་བར་ཞིག་འདི་ཟུག་ཞབས་ཕྱོགས་ཞུ་ཡིན་ཅིག་དང་ཡོད། དེ་ནས་དེ་ན་ནང་བཞིན་ལ་ལིབ་ཁྲོད་ལབ་ཞུས་སེ་དག་ས་ག་ལེ་མོལ་མཁན་ནང་བཞིན་ལ་ཁ་བོ་དེ་ནས་སྐྱབས་མགོན་རྒྱལ་དབང་འབྲུག་པས་བཙུགས་པ་མཛད་དེ་ཁ་བོ་ང་ཏང་ཨིན་ན་ཙོགས་NGO་ཟེར་ཏེ་ཞུ་དེ་ནས་ཕྱག་ལས་མཛད་མཁན་ནི་ནོག་དེ་བོ་དེ་ནས་འཛམ་གླིང་སྤྱིའི་གདན་ལ་དེ་ནས་ཨིན་ཊར་ནེ་ཤ་ནལ་གདན་ལ་དེ་ནས་བཙུགས་པ་མཛད་དེ་དེ་ནས་དེའི་ཐོག་ནས་དེ་ནས་ང་ཏང་ཡང་གཙོ་བོ་མི་རྒན་མ་འོངས་པའི་ཡོང་ཤེས་ཅིག་ནི་ང་ཏང་ཕྲུ་གུ་ན་གཞོན་ཀུན་ལ་དེ་ནས་ང་ཏང་སློབ་སྦྱོང་བཏང་ཅེས་དང་དེ་ནས་སློབ་སྦྱོང་ཟེར་ར་ཅིག་དང་མཉམ་པོ་དེ་ནས་ང་ཏང་ཡང་ཨིན་ན་ཙོགས་ང་ཏང་ཅི་ཞུ་དགོས་ཤེས་སུ་ནོག་ཅིག་གི་སྤེ་ར་བཏང་ཅེས་ཅིག་དང་ཨིང་ལིཤ་བཏང་ཅེས་ཅིག་དང་དེ་ཟུག་ཅིག་ཡོན་ཏན་ཅིག་གཅིག་པོ་མན་པ་ལ་དེ་ནས་ང་ཏང་ད་དྲང་པོ་ཞུས་ན་སློབ་སྦྱོང་ལ་ཞུ་ཡ་ཅིག་དང་མཉམ་པོ་སློབ་སྦྱོང་ལ་ཁག་གསུམ་ཙོགས་ཤིག་དགོས་འདུག་ཧ་ལེ། ཕྱིའི་སློབ་སྦྱོང་ཞིག་དེ་ནས་ནང་གི་སློབ་སྦྱོང་ཞིག་དེ་ནས་གསང་བའི་སློབ་སྦྱོང་ཞིག་ལེ། དེ་ནས་སློབ་སྦྱོང་ཞིག་པོ་ང་རང་དུས་རྒྱུན་འདི་ཟུག་ཞིག་བསམ་པའི་ལིབ་ཁྲོད་ལབ་པའི་ཐོག་ནས་ང་ཏང་ཡོན་ཏན་ནི་ཐོག་ནས་ཤེས་ང་རང་ཡིན་ན་ད་དག་ས་ཉེ་ཆར་མཁྱེན་མཁྱེན་པ་ནང་བཞིན་ལ་འབྲུག་པད་མ་དཀར་པོའི་སློབ་གྲྭ་ལ་སོགས་པའི་སློབ་གྲྭ་ཀུན་ནང་ཙ་པིག་ལྟ་རྟོག་རེ་བཅོས་སོང་པ་ས་འདི་ཚང་མའི་ནང་ནས་ང་ཏང་སློབ་སྦྱོང་བཏང་ཅིག་དང་མཉམ་པོ་མདང་དེ་རིང་དུས་ལ་དེ་ནས་སློབ་སྦྱོང་བོ་མ་ཁག་ཆེན་ཏོག་ཡིན་ན་ཡང་སློབ་སྦྱོང་ནང་ནས་ཡང་སློབ་སྦྱོང་ཟེར་ར་ཅིག་དང་མཉམ་པོ་དེ་ནས་ཕྱིའི་སློབ་སྦྱོང་ནང་གི་སློབ་སྦྱོང་གསང་བའི་སློབ་སྦྱོང་ང་རང་ཡང་སློབ་སྦྱོང་བོ་གསུམ་ཙོགས་ཤིག་ག་ཁ་ཡེས་ཏེ་འདི་ཟུག་ཞིག་བཅོས་ལེ། ད་ཕྱིའི་སློབ་སྦྱོང་ཟེར་མཁན་པོ་ཅི་ཡིན་ཞུ་ན་མདང་དེ་རིང་གི་དུས་དང་བསྟུན་པའི་སློབ་སྦྱོང་ག་བོ་ཨིང་ལིཤ་བཏང་ཅེས་ཧིན་དི་བཏང་ཅེས་ད་ཀམ་པིའུ་ཊར་རྩེ་ཅེས་ད་འདི་ཚང་མ་ཊེག་ནོ་ལོ་ཇི་ཚང་མ་ད་དེ་ཕི་ལོག་གི་སློབ་སྦྱོང་ཙོགས་ཤིག་ཧ་ལ། དེ་ནས་དེ་ན་ནང་བཞིན་ན་ནང་གི་སློབ་སྦྱོང་པོ་དེ་ནས་ང་ཏང་ཡིན་བསམ་པ་སེམས་བསྐྱེད་བཟང་པོ་དགོས་ཤེས། དེ་ནས་དུས་རྒྱུན་དུ་བྱ་བ་སྤྱོད་ལམ་ཁ་བྱམས་སྙིང་རྗེ་བྱང་ཆུབ་ཀྱི་མི་ཞིག་ཡིན་ནི་ཕ་ལ་མིའི་མཚན་ཉིད་པོ་དེ་ནས་མི་ཞིག་ཡིན་ནི་ཕ་ལ་མིའི་མཚན་ཉིད་དེ་བེད་སྤྱོད་བཏང་ཅེས་པོ་ཧ་ལ་སྨྲ་ཤེས་དོན་གོ་བ་མིའི་མཚན་ཉིད་ཡིན་ནོག་དེ་ནས་སྨྲ་ཤེས་མཁན་ནང་བཞིན་ལ་དོན་གོ་ང་ཏང་ཡང་ཀ་ཞིག་ཟེར་ཤེས་དང་ཡོན་ཏན་ནི་ཕྱིའི་སློབ་སྦྱོང་གཅིག་པོ་ཡོད་ན་ཟེར་ཉན་ན་ནོག་མ་གར་ཡང་ནང་ཁོ་ལེབ་པ་ཅིག་མཉམ་པོ་དེ་ནས་མ་ན་སེམས་ངན་ཕྲག་དོག་ཅན་ཁོང་ཁྲོ་ཅན་དེ་ཚོ་ཡོང་བ་ཅན་ནི་མཉམ་པོ་ནང་གི་སློབ་སྦྱོང་པོ་མ་འགྲིག་ཡིན་ནོག་བསམ་མ་སོང་པ་ས་ཕྱིའི་སློབ་སྦྱོང་དང་མཉམ་པོ་ནང་གི་སློབ་སྦྱོང་ཡང་དགོས་ཤེས། ད་འདི་གཉིས་ཀ་ཡོད་ཀྱང་ཡང་འགྲིག་ག་མི་འདུག་དཔེ་ཞིག་བོ་ན་ལ་དྭགས་པ་ཞིག་ཡིན་ན་ང་ཏང་གསང་བའི་སློབ་སྦྱོང་ཞིག་ཡང་དགོས་འདུག་བར་པའི་བར་རེ་གསང་བའི་སློབ་སྦྱོང་པོ་ཅི་དགོས་འདུག་ཟེར་ན་ང་ཏང་ཚ་ལ་དྭགས་པའི་རིག་གཞུང་ང་ཏང་རང་ལ་དྭགས་པའི་སྐད་ཡིག་འདི་ཀུན་ནང་ཤེས་དགོས་ཤེས་སོང་པ་ས་འདི་གསུམ་གྱི་ནང་ནས་དག་ས་ངས་མང་ཆེ་ཤོས་ཕྱིའི་སློབ་སྦྱོང་པོ་ད་དེ་ཙམ་ཞིག་ངས་དོ་སྣང་ཞུ་ན་མི་འདུག་མ་མང་པོ་ཞིག་བརྩོན་འགྲུས་བཅོ་བ་མེད་ཅེས་ཞུ་ན་ཁོ་རང་བཞིན་ནས་ཤེས་འདུག་ལེ། ཁོ་ལབ་དགོས་ཤེས་ཟེར་མི་འདུག་མོ་བཱའིལ་ཅིག་བཏང་སོང་ན་ཕྱིའི་སློབ་སྦྱོང་ཞིག་ཉི་མ་གཅིག་གི་ནང་ཧ་ལམ་ཞིག་ལྷབ་སེ་ཡོང་འདུག་ད་ནང་དང་གསང་བའི་སློབ་སྦྱོང་གཉིས་ཀ་མ་ཁག་པོ་འདུག་གསང་བའི་སློབ་སྦྱོང་པོ་ཀ་བོ་ང་ཏང་མདང་དེ་རིང་ཕྱི་ལོགས་སློབ་སྦྱོང་པོ་མཐོང་བ་ཅིག་དང་མཉམ་པོ་དེ་ནི་ནང་གི་ང་ཏང་གསང་བའི་ཞུ་ན་ལ་དྭགས་སེ་ང་ཏང་བར་རི་སློབ་སྦྱོང་ད་གཉིས་གསང་བ་པོ་ང་རང་ཞུས་ཏེ་ནོག་ཡ་ལེ། ང་རང་འདི་ཟུག་ཅིག་ཚིར་ཀ་བོ་རེ་ད་ཡིན་ན་ཟུག་ད་ཞུ་བ་མེད་ནོག་པ་ལེ། ཅི་ཞུ་ན་དེ་ནི་ངས་ང་རང་ཡང་དེ་ཚོ་ད་བཟོ་བ་ད་མཐོང་བཟོ་བ་ཞུ་ན་མི་འདུག་ང་ཏང་མདང་དེ་རིང་ཙ་པིག་ད་སི་ཁེ་ན་མ་རིག་ཙ་པིག་ཞིག་གེ་ང་ཟེར་མཁན་པོ་ཙ་པིག་ཞིག་ཤུགས་ཆེ་ཡ་རིག་འགྱུར་དེ་མེད་ན་བསམ་མཁན་ཙོགས་ཤིག་ཀ་རུ་ལྟ་ནང་ཡ་ལེ་ག་རི་ཞིག་ཧྲུལ་ན་ང་བོ་མ་རིག་དེ་ནས་དོན་ཏང་ཞིག་དོན་ན་ང་བོ་མ་རིག་ཀ་རུ་སྐྱོ་ན་ང་བོ་མ་རིག་སོང་པ་སང་ང་ཏང་ལ་དྭགས་པའི་གཅིག་ནི་ལ་དྭགས་པ་གཉིས་ནི་ང་ཏང་མི་ཞིག་ཡིན་ནི་ཕ་ལ་གཞན་ཟེར་མཁན་པོ་བསམ་ཤེས་མཁན་པོ་ང་ཏི་མི་ཡི་དེ་ནི་གཞན་བསམ་མ་ཤེས་ན་དེ་ནི་དུད་འགྲོ་ཁོ་རང་གཅིག་པོ་སོང་ཧ་ལ། དུད་འགྲོ་པོ་ཁོ་རང་ཁ་ཤས་ཟ་ཅེས་ཅི་མ་ནི་ཡང་གཞན་མའི་ཕི་ཡ་བསམ་པ་བཏང་ཤེས་ཁ་སོང་སོང་པ་སང་ང་ཏང་མི་ཐུན་མོང་མ་ཡིན་པ་པོ་འདི་ཡིན་ནོག་ལེ། ང་ཏང་མིའི་དམིགས་བསལ་པོ་གཞན་ལ་བསམ་ཤེས་མཁན་པོ་སོང་པ་སང་འདི་པོ་ང་ཏང་ལ་དྭགས་པའི་སྔོན་མ་ནས་ལུགས་སྲོལ་ཡོད་ཀྱག་དག་ས་སོགས་པ་ལུགས་སྲོལ་ལང་གཅིག་པོ་མིན་ན་ཨི་མིའི་མཚན་ཉིད་ཡིན་ནོག་འདི་པོ་ང་ཏང་ད་རུང་ཡིན་ན་མུ་མཐུད་དེ་མཛད་དེ་ཨི་ཆོས་གཅིག་པོ་སྤེ་ར་མེད་ནོག་ང་ཏང་མི་ཞིག་ཡིན་ནི་ཕ་ལ་ཞུ་ཡོད། སོང་པ་སང་འདི་པོ་ང་ཏང་ཁྱོང་ཉན་ན་དེ་ནས་ཙ་པིག་ཞིག་ང་ཏང་ཡུལ་ལི་ནང་ང་ཞི་བདེ་དེ་ནས་ཆར་ཆུ་དུས་སུ་འབབ་པ་དེ་ནས་ལོ་ཕྱུགས་རྟག་ཏུ་ལེགས་པ་དེ་ནས་ལ་དྭགས་སུ་སྐྱིད་པའི་ཉི་མ་ཤར་བ་དེ་ནས་རྒྱལ་ལ་ཆ་ཆེ་འདུག་བསམ་མ་ར། སོང་པ་སང་ངས་མང་པོ་མི་ཞུ། གཙོ་བོ་ཚང་མ་ས་སེམས་པ་ལག་མོ་མཛད། དེ་ནས་ཚང་མ་མཐུན་པོ་མཛད། ལ་དྭགས་སུ་བཞུགས་སྒོ་བ་བཞུགས་མཁན་ནི་ཆེ་འབྲིང་ཆུང་གསུམ་ཚང་མ་རིགས་རུས་སི་དབྱེ་བ་མཛད་དགོས་ཤེས་མི་འདུག་ཡ་ལེ་མི་སྐྱོ་བོ་དང་ཕྱུག་པོའི་བར་ལ་དབྱེ་བ་མཛད་དགོས་ཤེས་མི་འདུག་དེ་ན་ནང་བཞིན་ལ་མི་མཁས་པ་དང་བླུན་པོ་བར་ལ་དབྱེ་བ་མཛད་དགོས་ཤེས་མི་འདུག་ང་ཏང་ལ་དྭགས་པ་ཚང་མ་དེ་ནས་སྐྱིད་ཅིག་སྡུག་ཅིག་ཅི་ཞིག་ཡིན་ནའང་ང་ཏང་ཚང་མ་གཅིག་སྒྲིལ་གཅིག་མཐུན་ནི་ཐོག་ནས་དེ་ནས་ང་ཏང་མཉམ་པོ་བཞུགས་དགོས་ཤེས་པོ་ཚང་མའི་ས་ཁག་ཆེ་ཤོས་དེ་ན་འདུག་ལེ། བཀའ་སློབ་ཟབ་མོ་སལ་ཅེས་ལ་སྙིང་ཐག་པ་ནས་ཐུགས་རྗེ་ཆེ། ཐུགས་རྗེ་ཆེ་ལེ།